དལ་འབྱོར་དེ་ནི་རྙེད་པ་ཤིན་ཏུ་དཀའ་གསུངས་ཏེ་དེ་ནི་མ་ཚིག་དེ་མ་རིམ་པ་བཞིན་གསུངས་མཛད་འདུག་པ་ལེ། ད་རིང་མི་ཡི་ལུས་རྟེན་ཐོབ་དེ་ནི་པ། མ་ནི་ད་ལུས་རྟེན་ཁྱད་པར་ཅན་ཞིག་མ་ནི་ད། དེ་ན་ནི་ད་མ་ལ་དྭགས་པ་ཞུ་ན་ནི་ད་བུ་ཚ་བུ་མོ་ཡ་ལེ་རབ་བྱུང་ཁྱིམ་པ་སུ་ཅིག་བཞུགས་དེ་ན་ནི་མ་ནི་བདེན་པ་རང་ནི་ཚང་མ་དལ་འབྱོར་གྱི་མི་ལུས་ཐོབ་པ་ཤ་ཞིག་ཡིན་ནོག། ད་ལ་དྭགས་པ་མ་ནི་ཙམ་བྱོས་ན་ནི་ཚང་མ་དལ་འབྱོར་གྱི་ལུས་རྟེན་ཡིན་ནོག་ད། ག་རང་ཞུ་ན་གཞན་ཡང་ཡུལ་གཞན་ལ་ཡང་སུ་རེ་དལ་འབྱོར་མིའི་ལུས་རྟེན་ཐོབ་པ་ཙམ་གྱིས་དལ་འབྱོར་ལུས་ཞུ་ན་མ་འགྲིག་ས་ལེ། སོང་པ་ན་དལ་བ་བརྒྱད་དང་འབྱོར་བ་བཅུ་དང་ལྡན་པའི་མི་ལུས་རིན་པོ་ཆེ་ཐོབ་མཁན་ཕྲུ་གུ་ཆུང་ངུ་ཅིག་ནས་བཅོས་ཏེ་ལེ། འོ་སོང་པ་ས་ན་ནི་མ་ནི་ཐོབ་ཏུ་ཡོད་པ་སང་ད་རང་གི་མ་བཅོས་ན་སོ་སོ་སོང་པ་ལེ། བཅོས་ན་བཅོས་ཅེས་སི་གོ་སྐབས་པོ་འདུག་པ་ལེ། ཡོད་དེ་ཟེར་ན་དཔེ་ར་མ་ནོག་འདུག་པ་ལེ་ཁོ་དེ། ཁོ་དེ་སོང་པ་ནི་ད་ད་རིང་ཨི་གོ་སྐབས་པོ་མ་ལེན་ན་ད་ནམ་ཅིག་ལེན་ཡིན་གསུངས་ཏེ་ནོག། ད་དོན་དག་པོ་ལེ་རང་གི་རང་དྲི་བ་བཀོད་དེ་འདུག་པ་ལེ། ད་དེ་ཙོགས་སེ་ནི་བྱང་ཆུབ་ཀྱི་སེམས་མ་ནི་ང་ཞེ་མང་པོ་བསམ་པ་མང་པོ་ཅི་བཏང་དགོས། ས་སྤྱོད་འཇུག་ནས་གསུངས་པ་ཙོགས་ལེ། བསྐལ་པ་དུ་མར་རབ་དགོངས་མཛད་པ་ཡི། ཐུབ་དབང་རྣམས་ཀྱིས་དེ་ཉིད་ཕན་པར་གཟིགས་གསུངས་ཏེ། སྔར་བྱོན་ཏེ་སྐྱོད་ཀྱི་སངས་རྒྱས་ཀུན་ནི། སངས་རྒྱས་ཚར་མཁན་ཀུན་ནི་མ་ནི་བསྐལ་པ་ནས་བསྐལ་པ་ནས་བསྐལ་པ་མ་ནི་གྲབས་ཟེར་ཏེ། ཡ་ལེ། ཨ་ནི་མ་ནི་ཞལ་ལྟ་ལ་མ་ནི་ད་བྱང་ཆུབ་ཀྱི་སེམས་སང་ལྷག་པའི་གི་ཕན་པ་ཞིག་གཞན་ནས་མི་འདུག་གསུངས་ཏེ་ནོག། ཨ་ལེ་ད་དེ་མདོར་བསྡུས་ཤིག་དེ་སོང་། རྩ་བའི་ཅིག་སྐད་པོ་ལ་རྩ་བའི་ཅིག་ཡོང་འདུག་ག་ས་ཅང་སྐྱོན་མི་འདུག་པ། ས་ན་ཆོག་ཏོ་ལེ། ཨོ། ཀ་ས་ལེ། ཅང་ང་ལྟོས་ཤིག་མི་འདུག་གས། དེ་ནི་ཀ་ས་ལེ། ད་ཀ་ས་ལེ། ད་དང་པོ་པོ་དེ་སོང་ང་ལེ། ད་གཉིས་པ་པོ་བྱང་ཆུབ་སེམས་བསྐྱེད་པ་ཟེར་ད། ད་སེམས་བསྐྱེད་ཅེས་པོ་མ་ཁག་ཅན་ཡིན་ནོག་ད། བྱང་ཆུབ་ཀྱི་སེམས་མི་སྐོར་ལ་ད་རྩ་བའི་རྩ་བའི་སུ་ག་ཡང་སྦྱང་ན་འགྲིག་ཅེས་ནོག་པ། ད་བྱང་ཆུབ་སེམས་བསྐྱེད་ཅེས་པོ་ད་བདེན་པ་ཞུ་ན་ཁོ་ནང་པ་ཡིན་མཁན་ཅིག་མ་གཏོགས་སངས་རྒྱས་ཆོས་དགེ་འདུན་སོགས་ལ་སྐྱབས་སུ་ཆ་མཁན་ཅིག་ཨ་ལེ་ཅིག་མ་གཏོགས་གཞན་མའི་དེ་ཙམ་ད་ཉན་ཅིག་མ་ནི་ཙོགས་ལེ། ད་བདེན་པ་ཞུ་ན་ལེ་ད་སྔ་ནས་སྐྱེ་བ་སྔ་མའི་བག་ཆགས་རེ་ཡང་ན་དམིགས་བསལ་སོང་པ་ལེ། མ་ནི་ཅིག་ད་གཞན་ད་ཡང་ཁོ་ང་ཅག་མི་ལ་ལྟས་ཏེ་ཅིག་བྱང་ཆུབ་སེམས་བསྐྱེད་ཅེས་པོ་ཡང་ཁོ་བདེན་པ་ཅིག་སངས་རྒྱས་ཆོས་དགེ་འདུན་སོགས་ལ་ད་སྐྱབས་སུ་སྐྱབས་འགྲོ་ཡང་དག་པ་ཡོད་མཁན་ཅིག་མ་གཏོགས་ད་ཉན་ཅིག་མེད་མཁན་ཙོགས་ཀྱི་དེ་ནོག་པ། ད་བྱང་ཆུབ་སེམས་བསྐྱེད་པ་ཟེར་གི་ལེ་སེམས་བསྐྱེད་ཅེས། ཕྲུ་གུ་ཁྱེར་ཡ་ཙོགས་མེན་མཁན། སེམས་དག་ས་བསྐྱེད་པ་ཡིན་ནོག་པ། སྐྱེས་ཏེ་མ་ནོག་བསྐྱེད་པ་ཟེར་ཏེ་ལ་ལེ། བསྐྱེད་དེ་ཟེར་ན་ལེ། ད་བཀོལ་ཅེས། རང་གི་བསམ་པ་བཏང་ཅེས། ཇོན་ཅོ་ཡ་ཙོགས་ལ་དག་ས་ཨི་ཁ་པ་ནས་ད་ང་ཅག་ཉེ་ཆར་བསྐྱོད་དེ་ཨི་ཁ་ཨ་ལེ། དེ་ཟུག་ལེ། འོ་སོང་པ་ནི་ད་བྱང་ཆུབ་སེམས་བསྐྱེད་པ་ལ་ཨ་ནི་ཆོ་ག་སལ་ཅེས། སྐྱོད་ད་ལེ། ཆོ་ག་སལ་ཅེས། ད་ཆོ་ག་ཟེར་ན་ལེ། ཡང་དུས་རྒྱུན་ང་ཅག་ཆོ་ག་སལ་ལ་སོགས་དེ་ཚོ་མེན་མཁན། དག་ས་ཨི་ཆོ་ག་ཟེར་ན་ལེ་དཔེར་ན་ཞལ་འདོན་ནས་བརྒྱུད་དེ། འདོན་པ་རེ་བརྒྱུད་དེ། ཨ་ནི་སེམས་བསྐྱེད་མཛད་ཅེས། ཚིར་ཁ་བཅོས་ཏེ་ལེ་ཁྲིམས་དང་བསྟུན་ཏེ་ལེ། དཔེར་ན་ལེ། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། ཡང་ན་བདག་གིས་སྦྱིན་སོགས་བགྱིས་པའི་ཚོགས་རྣམས་ཀྱིས་གསུངས་སོ། ད་དེ་རང་གི་བར་བར་རེ་བསོད་ནམས་ཀྱིས། ཡང་བར་བར་རེ་ཚོགས་རྣམས་ཀྱིས་གསུངས་ན་རྒྱལ་ལ་ཡིན་ནོག། ཨ་ལེ། ད་ཐར་པ་དང་ཐམས་ཅད་མཁྱེན་པའི་གོ་འཕང་བསམ་པ་བཏང་སྟེ་ཆ་ན་ཨ་ནི་ཚོགས་རྣམས་ཀྱིས་གསུངས་ན་རྒྱལ་ལ་ཡིན་ནོག། ཨ་ལེ། འོ་དེ་སོང་པ་ནི་བསོད་ནམས་དང་ཡེ་ཤེས་ཀྱི་ཚོགས་གཉིས་ཀ་ཡོད་པ་སང་། ད་ད་ག་ནང་བཞིན་པའི་དེ་ཙོགས་ལེ། དཀོན་མཆོག་གསུམ་ལ་བདག་སྐྱབས་མཆི། སྡིག་པ་ཐམས་ཅད་སོ་སོར་བཤགས། ད་ཀ་ཟུག་བདེ་མོ་ཨ་ལེ། ད་མ་ནི་མི་ཅིག་བླ་མ་རིན་པོ་ཆེ་སྐྱེས་བུ་དམ་པ་མང་པོའི་སྐུ་མདུན་ནས་ང་ཞེ་ཡང་ནི་མ་ནི་ཡང་དང་ཡང་དམིགས་བསལ་ལེ། ཨ་ནི་གོང་ས་ལྷ་མི་རྣམས་ཀྱི་རྒྱལ་བ་ཡིད་བཞིན་ནོར་བུའི་སྐུ་མདུན་ནས་ཨ་ལེ། མ་ནི་ད་མདང་དེ་ནི་ནད་ཡམས་མེད་དུས་ས་ནས་ལེ་ད་མ་ནི་ཅིག་ག་ཅི་ཞུ་བཀའ་དབང་བཀའ་ཆོས་ཨ་ལེ་བྱང་ཆུབ་སེམས་མེད་ད་སེམས་བསྐྱེད་དེ་སྡོམ་པ་ཙམ་བྱེད་ས་ལ། ད་ད་ལྟ་ཞག་ཁ་ཤས་དེ་ནས་ལ་དྭགས་སུ་ཕྱོགས་ནས་ཨ་ནི་གསོལ་བ་བཏབ་པ་མཛད་དེ་ཨ་ནི་མཛད་ཅེས་ཟེར་དེ་ས་སྔ་ལ་ལེ། ངེད་ཅག་སེམས་བསྐྱེད་ཚོགས་པ་ལ་སོགས་པ་མང་པོ་འདི་ནང་ཚོགས་སི་ཨ་ལེ་དེ་ཚོགས་སི་ནི་གསོལ་བ་བཏབ་པ་མཛད་དེ་ས་བསྐྱེད་ནོག་པ། དེ་སོང་པ་ནི་དཀོན་མཆོག་གསུམ་ལ་བདག་སྐྱབས་མཆི། སྡིག་པ་ཐམས་ཅད་སོ་སོར་བཤགས་གསུངས། ད་དེ་ནས་མ་ཚིག་ཚིག་ཀ་ཟེར་ཏེ་བསམ་པ་བཏང་སྟེ་ཨ་ལེ། ས་ན་ཟ་དུ་ལེ། ཨོ། སོང་པ་ནི། ད་དེའི་སྐོར་ལ་མང་པོ་ཞིག་ཞུས་མེད་ན་ལེ། ད་དུས་སུ་ཡང་དཀོན་མོ་ཡིན་ནོག། སོང་པ་ནི་ད་དཀོན་མཆོག་གསུམ་ལ་བདག་སྐྱབས་མཆི་ཟེར་སྐྱབས་སུ་ཆ་ཞིག་ས་ལེ། དཀོན་མཆོག་གསུམ་ལ་བདག་སྐྱབས་མཆི་ཟེར་ང་སྐྱབས་སུ་ཆ་ཡིན། ངེད་རང་སྐྱབས་སུ་ཆ་ཟེར་གཞན་ལ་ང་ཚོ་བཙན་ཁ་བཏང་ན་མ་འགྲིག་ས་ལེ། འོ་རང་སྐྱབས་སུ་ཆ་དགོས་སོ། བདག་སྐྱབས་མཆི་གསུངས་ཏེ་ལེ། ཨ་ལེ་སྡིག་པ་ཐམས་ཅད་སོ་སོར་བཤགས་གསུངས་ཏེ་ད་རང་གི་བསགས་པའི་སྡིག་པ་ང་ཅག་ཚང་མའི་ས་ཁག་ཅན་ཅིག་ལ་ལེ། ད་རིང་ཨི་མི་ཚེ་ནང་ལ་བསགས་པའི་སྡིག་པ་གཅིག་པོ་བསམ་པ་མ་བཏང་ཟེར་ལེ། སྐྱེ་བ་ཐོག་མ་མེད་པ་ནས་བསགས་པའི་སྡིག་པ་བསམ་པ་བཏང་ནི་མ་ཁག་ཅན་ཤོད་ད་ལེ། བར་བར་རེ་ང་ཅག་ཨི་མི་ཚེ་ནང་བསགས་པའི་སྡིག་པ་ཁོ་རང་གཅིག་པོ་བསམ་པ་བཏང་ན་འདུག་ཨ་ནི་བར་བར་ཅིག་ནས་རང་ཁྲེལ་ལ་ཚོགས་ཚེ་རབས་ཚོགས་ཨ་ལེ་མ་ནི་ང་སོ་དེ་སྐམ་པོ་སོང་ད་ཅང་མེད་དེ་ནོ་ཟེར་ཏེ་མ་ནི་དེ་བསམ་པ་འཁོར་འདུག་པ་དེ་ཡང་མ་འགྲིག་ས་ལེ། ད་ད་གཟོད་ཨི་མི་ཚེ་ནང་ལ་ཨི་ཙམ་ཅིག་སྡིག་པ་བསགས་ཤོར་དེ་ན་ད་སྐྱེ་བ་སྔོན་མ་ད་དེ་སང་མང་ང་ཙམ་ཅིག་ཡོད་དེ་ནོ་བསམ་དེ་དང་ཅི་མ་ཁག་ཅན་ཡིན་ནོ་ཡིན་ཡང་། བཤགས་པ་བཅོ་ཤེས་ལ་སྡིག་པ་ལ་ལྟོས་ཏེ་འགྱོད་པ་པོ་དགོས་པ་ལེ། ཚེར་ཁ་པོ་དེ་ཙམ་མ་དགོས། འགྱོད་པ་པོ་མ་དགོས། ཨ་ལེ། ང་ཙོགས་སེ་སྡིག་ཅན་ཅིག་སུ་ཡོད་དོ་བསམ་དེ་ཞག་དང་བསམ་པ་བཏང་ན་མ་འགྲིག་པ་ཡིན་ཡང་སེམས་ཆུང་ངུ་ཆ་ཤས་འཇིག་པ་ཡིན་དོ་པ། འགྱོད་པ་པོ་ག་ནས་མི་དགོས་ད། ད་དོན་དག་པོ་ཤེས་ན་ལེ། དེ་ཙོགས་སེ་མ་གྱུར་ཏེ། ཨ་ནི། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་བསམ་ད་དེ་ཙོགས་སེ་སེམས་བསྐྱེད་རེད་ད་དག་པོ་དེ་ན་ཚང་སོང་ད་སེམས་བསྐྱེད་བྱུང་ན་མདོར་བསྡུས་བྱུང་དེ་ཙོགས་ཡིན་ནོ། ད་དེ་ནས་གསུམ་པ་པོ་ལེ། ཨ་ནི། ད་དག་ས་མི་ནཊ་10ཞིག་འདུག་པ། གསུམ་པ་པོ། ཨ་ནི་སེམས་བློ་སྦྱོང་བ་ད་བློ་སྦྱོང་པོ། ད་བློ་སྦྱོང་པོ་ཁག་ཆེན་འདུག་པ། མ་ནེ་བྱང་ཆུབ་སེམས་ཁག་ཆེན་ཡིན་ནོ། སྐྱབས་སུ་མཆི་བསམ་ལ་ཙོགས་ཡ་ལེ། སེམས་བསྐྱེད་པོ་སངས་རྒྱས་ཆོས་ཚོགས་མ་ལ་སོགས་པ་དེ་ཚོ་སེམས་བསྐྱེད་པོ་ནས་བཏོན་ཏེ་དེ་ཙམ་ཞིག་བཏོན་ན་ཁོ་ཡང་རྒྱ་ལ་ད་ཡིན་ནོག་པ། ཡང་དུས་ཁོ་མི་ནཊ་ཁ་ཤས་ལ་སོགས་རྒྱུ་དེ་ནོག་པ། ད་ཡང་དང་ཡང་ཉིན་དང་མཚན་བར་བར་བསམ་པ་བཏང་ཅེས་པོ་བ་ཟར་ཞིག་ལ་སྐྱོད་དེ་འགྲོ་ཡ་ལེ། ནང་ལ་འདུག་སྟེ་འགྲོ་རྒྱ་གར་ཞིག་ལ་འགྲོ་ག་ན་བཞུགས་ཏེ་ན་ལེ། དེ་ཡང་དང་ཡང་བསམ་པ་བཏང་ཅེས་ལ་ད་བློ་སྦྱོང་པོ་མ་ཁག་ཆེན་ཡིན་ནོག་བློ་སྦྱོང་ཅེས་པོ། ཨ་ལེ། བསམ་པ་བཏང་ན་ལེ། སེམས་པ་བཟང་པོ། ད་དང་དེ་ནས་དུས་སང་བསྟུན་ཏེ་བསམ་པ་བཏང་ན་ལེ། སྔ་ནས་ཁོ་རང་ཚིག་པོ་འདུག་པ་ལེ། བསམ་པ་བཟང་པོ། སེམས་པ་བཟང་པོ། ད་དང་དེ་ནས་དུས་སང་ལྟ་ས་ན། སེམས་པ་བཟང་པོ་གཅིག་པོ་འགྲིག་མི་འདུག་པ་ལེ། བསམ་པ་བཟང་པོ་ཁག་ཆེན་འདུག་པ་ཡང་། ཨ་ལེ། སེམས་པ་དང་བསམ་པ་པོ་སོ་སོ་བོར་མཛད་དེ་ལེ། སྔ་ནས་ཁོ་རང་ཚིག་པོ་བཀོལ་ལ་མཛད་འདུག་པ། སྔ་ནས་ཁྱེད་མ་ནས་ད་ཁོ་རང་ཕྱག་དཔེ་ཁོ་ན་གསལ་ཏེ་འདུག་པ་ལེ། དཔེར་ན་ཀུན་སློང་ཟེར་སོང་། ཨ་ལེ། བསམ་པ་བཟང་པོ། ཀུན་སློང་བཟང་པོ། དེ་སོང་པ་ཡང་སེམས་པ་བཟང་པོ་གཅིག་པུ་མ་འགྲིག་ས་ལེ། བསམ་པ་པོ་ཡང་བཟང་པོ་ག་ནས་མེད་དགོས། ཅེ་ན་བསམ་པ་པོ་མ་ཁག་ཆེན་ཡིན་ནོག་བསམ་པ་ཡི་ལས་ལ་མ་བཅོས། ཨི་ལས་པོ་བཅོས། ཨི་ལས་པོ་ཙམ་ཅིག་རྒྱལ་ལ་ཡིན་ན་མ་བཅོས་ང་རང་ཅང་ཕན་པ་མེད་དེ་ནོག་ཟེར་ཚུགས། ཁོ་བསམ་པ་བཏང་སྟེ་ཅི་ཟེར་དེ་ཟུག་ཨ་ནི་སྤེ་ར་པོ་བིང་གི་འདུག་པ་ལེ། ཨི་ལས་པོ་དགེ་བ་ཡིན་ན་ཧོ་ཡིན་ན་དེ་ཙམ་ཅང་ཕ་ད་མེད་དེ་ནོག་ཁྱད་མེད་དེ་ནོག་ཟེར་ཚུགས་ས་ལེ། བདེན་པ་ཁྱད་མེད་དེ་ནོག་ད་སང་ན་ནི། ཡ་ཨི་ལས་པོ་རྒྱལ་ལ་མ་ན་ཐུ་བ་ཡིན་ནོག་ཡང་ཁོ་བཅོས་ན་འགྲིག་ཅི་སང་ཨི་ཕན་པ་ཡོད་དེ་ནོག་ཟེར་ཚུགས། ཁོ་ཁྱད་ཡོད་དེ་ནོག་ཟེར་ཚུགས། ཡོང་འདུག་པ་ལེ། ཅི་བཅོས་ན་ལེ། དེ་སོང་པ་ད་བསམ་པ་བཟང་པོ་ངོ་མ་ཁག་ཆེན་འདུག་པ་ཡང་། སེམས་པ་བཟང་པོ་གཅིག་པོ་ག་ལ་མ་བོར་སྟེ་ལེ་བསམ་པ་བཟང་པོ། ཨ་ལེ་དེ་སོང་པ་བསམ་པ་བཟང་པོ། སེམས་པ་བཟང་པོ་གཅིག་པོ་ཅོན་ཆ་ན་སེམས་མའི་ནང་ལ་འགྱུར་བ་ཅིག་ཡོང་ཅི་ཡིན་ནོག་པ། དེ་ཙམ་མེ་ཡང་གཤིས་ཀའི་ནང་ལ་གཤིས་ཀ་མི་ཨ་དད་ང་ཅག་གཤིས་ཀ་ནང་ལ་དེ་ཙམ་ཞིག་འགྱུར་བ་ཡོང་ཅི་སླ་མོ་མི་འདུག་པ་ཡང་། སེམས་པ་བཟང་པོ་ལ་བལྟས་ན་ཙོགས་ལྟ་ན་ཙོགས། གལ་ཏེ་བསམ་པ་བཟང་པོ་ལ་ལྟ་ན་ཡང་གཤིས་ཀའི་ནང་ལ་འགྱུར་བ་ཁྱོང་ཅེས་ལ་སླ་མོ་ཆ་འདུག་པ་ལེ། གཤིས་ཀ་པོ་མ་ཁག་ཆེན་ཡིན་ནོག་པ། ཕྲུ་གུ་ཅིག་ཡིན་ན་ལེ་སྔ་ཏོག་དུས་ཁ་ལ་ལངས་ཅེས་པོ། ཁོ་གཤིས་ཀའི་ཐོག་ནས་ད་གཤིས་ཀ་པོ་དེ་ཟུག་ཅིག་ད་སྦྱར་དགོས་ས་ལེ། ཡ་ལེ་སིལ་ཅེས་ཟེར་ན་དུས་ཁ་ལ་སིལ་ཅེས། དུས་ཁ་ལ་ཡང་སྤར་རེ་སིལ་ཅེས། ཙ་རེ་སིལ་ཅེས། ཅི་ན་ཙང་དུས་ཁ་ལ། ད་དུས་ཁ་ལ་ཅོ་ཅེས་ལ་བསམ་པ་པོ་མ་ཁག་ཆེན་འདུག་པ། གཤིས་ཀའི་ནང་ལ་འགྱུར་བ་ཞིག་ཡོང་དགོས་ཅེས་མ་ཁག་ཆེན་འདུག་པ། ད་གཤིས་ཀའི་ནང་ལ་སེམས་ནང་ལ་འགྱུར་བ་ཞིག་ཡོང་དགོས། དེ་ཙོགས་སེ་གཤིས་ཀའི་ནང་ལ་འགྱུར་བ་ཞིག་ཡོང་ཅེས་ཕི་ལ་ཨ་ནི་བསམ་པ་བཟང་པོ་པོ་མ་ཁག་ཆེན་འདུག་བསམ། ཨ་ལེ། སོང་པ་ཨ་ནི་ད་བློ་སྦྱོང་ཅེས་ལ་མདོར་བསྡུས་ན་ལེ་ཨ་ནི་རྒྱུ་འབྲས་མན་ངག་བདུན་ནས་བསམ་པ་བཏང་ཅེས། བྱང་ཆུབ་ཀྱི་སེམས་སྤྱིར་བཏང་སྦྱོང་ཅེས་ལ་རྒྱུ་འབྲས་མན་ངག་བདུན་དང་བདག་གཞན་མཉམ་བརྗེ་གཉིས་སུ་འདུག་པ། སྦྱོང་ཅེས་ལ་དེ་ཁོ་ཉམས་ཅེས་ཟེར་ད་སྦྱོང་བརྡར་ཅོ་ཅེས་ལ་ལེ། བློ་སྦྱོང་ཟེར་ན་སྦྱོང་བརྡར་ཅོ་ཅེས་པ། སོང་པ་དང་པོ་སེམས་ཅན་ཐམས་ཅད་མར་ཤེས་པ་ཟེར་ཏེ། སེམས་ཅན་ཐམས་ཅད་རང་གི་ཨ་མ་ཡིན་ཅེས་པོ་ཤེས་དགོས་ས། མ་ནི་ཨ་མ་ཙོགས་ཡིན་མཁན། ཨ་མ་ཙོགས་ཡིན་ན་ད་བསམ་པ་བཏང་སྟེ་ཆ་ན་ཨ་མ་རང་གྱུར་ཏེ་ནོག་ཁོ་ནག་ཤ་མ་ནོག་པ། ཁོ་མི་དངོས་པོ་ཁོ་རང་ཡིན་ནོག་པ། ཨ་ལ་དེ་སོང་ནག་ཤ་ཞིག་ན་ཁོ་ཙོགས་ཟེར་ན་འགྲིག་པ་ལེ། ད་དག་ས་པོ་ཁོ་རང་མི་ཁོ་རང་ཡིན་པ་སང་ལེ། ད་ཨ་མ་རང་གྱུར་ཏེ་ནོག་ཨ་མ་ཙོགས་གོ་མ་ད་ཨ་མ་ཙོགས། དེ་ནས་ཀུ་ལེ་ཀུ་ལེ་བསམ་པ་བཏང་སྟེ་ཆ་ན་ཨ་མ་རང་གྱུར་ཏེ་ནོག་ད། དག་སའི་ཨ་མ་གཙོ་བོ་མཛད་དེ་ལེ། སོ་སོང་པ་ཨ་ནི་མར་བྱིན་པ་ཨ་ནི་དྲིན་དྲན་པ་ཟེར་ཏེ་ཨ་མས་ཙམ་ཅིག་རང་ལ་གཅེས་པ་དྲིན་བསྐྱངས་ཏེ་དེ་དྲན་ཅེས། དེ་རྒྱུ་ས་ལོན་མ་དགོས་ཏེ་ད་དྲན་ཅེས་སྤེ་ར་ཡིན་ནོག་ཨ་ལེ་དེ་ཁོ་རང་དངོས་པོ་ཁོ་རང་ཡིན་ནོག་ད། འོ་སོང་པ་ས་ན་ནི་དྲིན་དྲན་པ་དྲིན་གཟོ་བ་ཟེར་ཏེ། ད་ད་རིང་རང་ལ་ཡི་ཙམ་གོ་སྐབས་ཐོབ་སྟེ་ནོག་པ། ད་རྒྱ་གར་སྐད་ལ་ཞུས་ན་སེ་བ་ཞུ་ཅེས། ཨ་མས་ཨ་བ་ཨ་མས་ཡ་ལེ་ཨ་མས་ཨ་ནི་མ་ནི་ད་ཞབས་ཏོག་ཞུ་ཅེས། འོ་སོང་པ་སང་ཨ་ནི་དྲིན་གཟོ་བ་ཟེར་ཏེ་ད་གཙོ་བོ་གཙོ་བོ་དྲིན་གཟོ་བ་ཟེར་ན་ལེ། ཨ་ནི་ཅིག་གི་བསམ་པ་པོ་ཨ་མ་ཡིན་མཁན་ནི་སེམས་ཅན་ཀུན་ནི་བསམ་པ་པོ་བཟང་པོ་ཞིག་ལ་འགྱུར་ཅེས། སེམས་པོ་བཟང་པོ་ཞིག་ལ་མ་ནི་བློ་ཁ་འགྱུར་ཅེས་སི། རང་གི་ཨ་ནི་བརྩོན་འགྲུས་ཞུ་ཅེས་ལ་ཨ་ནི་ད་དྲིན་གཟོ་བ་གསུངས་ཏེ་ནོག་རང་བཞིན་ནི་སྤྱིར་བཏང་ནི་ད་པེ་ནེ་རེ་བཏང་སྟེ་ཡ་རེ་རོགས་རམ་རེ་བཅོས་ཏེ་ཡ་ལྟོས་རེ་བཅོས་ཏེ་བཅོས་ཀྱིན་ནོག་པ། ཡ་ཚང་མའི་ས་ཁག་ཆེན་པོ་བློ་ཁ་ཆོས་ལ་འགྱུར་ཅེས་ལ་ཨ་ནི་དེ་དྲིན་གཟོ་བ་གསུངས་ཏེ་ལེ། དེ་ནས་ཨ་ནི་ཡིད་འོང་གི་བྱམས་པ་གསུངས་ཏེ་ནོག་ཡིད་འོང་བྱམས་པ་ཡིད་འོང་ཟེར་ན་བདེ་མོ། བྱམས་པ་པོ་དུས་རྒྱུན་ང་ཚོ་ཚད་མེད་བཞིའི་ནང་ནས་བྱམས་པ་དང་དེའི་བྱམས་པ་ལ་རྩ་བའི་ཞིག་ཁྱད་འདུག་པ་ལེ། ཚད་མེད་བཞིའི་ནང་ནས་བྱམས་པ་པོ་བདེ་བ་ཐོབ་ཤིག་བསམ་པ་ཚོགས་སུ་ལེ། དག་ས་ཨི་དུས་ལ་བྱམས་པ་པོ་ཡིད་འོང་གི་བྱམས་པ་ཁོ་བདེ་མོ་མཐོང་ཅེས། ཨ་ལེ། ཨ་ནི་མ་ནི་སངས་རྒྱས་བཅོམ་ལྡན་འདས་སྐུ་མདུན་ནས་དེ་དུས་ས་ནས་སུ་སུ་ཆོས་ཨ་ནི་ཞུས་ཏེ་ནོག་སུ་སུ་ཐར་པ་ཐོབ་སྟེ་ནོག་སུ་ཞིག་གིས་སངས་རྒྱས་བཅོམ་ལྡན་འདས་བདེ་མོ་མཇལ། ཁོ་ཁོ་ནི་ཐོབ་སྟེ་ནོག་ཁོ་ཁོ་ལ་ཆོས་ཐོབ་སྟེ་ནོག་ཨ་ལེ། དེ་ཙོགས་སུ་ལེ། དད་པ་ཡིན་ན་ཁོ་བདེ་མོ་མཐོང་སྟེ་དད་པ་བཅོ་དགོས་ས་ལེ། བྱམས་པ་ཡིན་ན་དེ་ཚོ་བདེ་མོ་ཞིག་མཐོང་སྟེ་བྱམས་པ་བཅོ་དགོས་པ། སུ་ཞིག་གིས་སངས་རྒྱས་བཅོམ་ལྡན་འདས་བདེ་མོ་མ་མཐོང་། དེ་ལ་ཆོས་མ་ཐོབ་སོང་། དེ་མ་བྱུང་ན་ལེ། དེ་སོང་པ་ནི་ཁོ་བདེ་མོ་མཐོང་ཅེས་མ་ནི། ཨ་ལེ་མ་ནི་སྡིག་པ་རེད་བསམ་སྟེ་མ་འགྲིག་ས་རེད། ད་ཁ་རང་ཞུ་ན་ལེ། ཚད་མེད་བཞི་ནང་ཅིག་ད་ཡིན་ན་ཁོ་བྱམས་པ་དང་སྙིང་རྗེ་སྡིག་པ་རེད་བསམ་ན་འགྲིག་དེ་ནོག་པ། དག་ས་ཨི་དུས་ས་བྱམས་པ་པོ་སྡིག་པ་རེད་བསམ་ཅེས་མེད་མཁན། མ་ནི་བདེ་མོ་བསམ་ཅེས། དཔེར་ན་ང་ཚོ་རྒྱ་གར་ཚོ་ནི་ང་ཚོ་གཟིགས་དེ་ནོག་པ། མ་ནི་གཙང་མཁན་སློང་མཁན་ཡོང་འདུག་པ་ལེ། ཆེན་མོ་ཀུན་ནས་སློང་མཁན་དང་ཕྲུ་གུ་ཆུང་ངུ་ཞིག་སློང་མཁན་རྩ་བའི་ཁྱད་ཆ་འདུག་པ་ལེ། ཅི་ཞུ་ན། མི་ཆེན་མོ་ཞིག་སློང་མཁན་པ་ཁོ་རང་བཏང་བཏང་ཟེར་ཏེ་ལོན་ཅི་ས་ལེ། ཁོ་རང་འཆར་གཞི་བཏིང་སྟེ་ལེན་ཏེ་ནོག་པ། དེ་ཕྲུ་གུ་ཆུང་ངུ་ཞིག་ལ་ཁོ་རང་ཅི་ལྟར་ན་སུས་ལས་པོ་བཀོལ་ཏེ་ཁོ་ལས་སྐལ་ཏེ་ཁོ་ལ་ལེ། ཁོའི་ཨ་ཕ་ཨ་མ་ཡིན་ནའི་ཁོ་ད་ལྟ་ཙོགས་སུ་སུས་ཅི་ལྟར་ན་ལས་སྐལ་ཏེ་ནོག་པ། ཁོ་ཕྲུ་གུ་ཆུང་ངུ་དེ་བཏང་ཟེར་ན། ད་མ་བཏང་ཟེར་འདུག་པ། ཁོ་ཕྲུ་གུ་མ་ནི་ལོ་ངན་པ་ཆ་ཅི་ནོག་ཟེར་ཏེ་ལེ། དོན་དག་པོ་ཁོ་བཏང་ཟེར་ན་བཏང་ན་འགྲིག་མ་བཏང་ན་ཅང་ཁྱད་མེད་མཁན་ཚོ་ཁོ་ཕྲུ་གུ་དེ་ཁོ་རང་ལྟ་སྟེ་སུ་མཐོང་འདུག་པ་ལེ། ཕྲུ་གུ་གདོང་ལ་ལྟ་སྟེ་སུ་མཐོང་འདུག་པ། བཏང་ན་བཏང་མ་བཏང་ན་ཅང་ལྟོས་ཤིག་མེད་མཁན་ཚོ་ད། དེ་ཙོགས་སུ་བདེ་མོ་འདུག་པ། བདེ་མོ་མཐོང་འདུག་པ་ལེ། ཁོ་དེ་ཆགས་པ་མེད་མཁན་ཅིག་ཁོའི་པེ་ནེ་ལ་ལྟ་སྟེ་ལེ། ད་ཁོའི་ཨ་ཕ་ཨ་མ་ཁོ་རེ་ཅི་ལྟར་ན་སུས་བཀལ་བ་སང་ད་དེ་ཡང་ནི་འཇིགས་ཏེ་མ་ནི་ད་རྩ་བའི་ཟིལ་བཅོས་ན་མ་གཏོགས་གཞན་ཁོ་རང་གི་ཕྱོགས་ནས་དེ་ཙམ་མེད་དེ་ནོག་པ། དེ་སོང་པ་བདེ་མོ་མཐོང་ཅེས། ཨ་མའི་ཕྲུ་གུ་ལ་ཀ་ཟུག་བདེ་མོ་མཐོང་ཡོད་དེ་ཚོ་བདེ་མོ་མཐོང་ཅེས། ཡིད་འོང་གི་བྱམས་པ་གསུངས་ཏེ་རེད། དེ་ནས་སྙིང་རྗེ་ཆེན་པོ་གསུངས་ཏེ་རེད། ཡང་སྙིང་རྗེ་པོ་ཡང་སྙིང་རྗེ་ཆེན་པོ་ཟེར་ན་མི་བཟོད་པའི་ད་མ་ནི་སྙིང་རྗེ། ད་ཨི་པོ་ད་ཀ་ནས་མེད་ཅིག་ཅོག་འདུག་བསམ་སྟེ་ད་ཨི་སྙིང་རྗེ་དག་ས་དུས་ཤིག་བཞག་ས་ངས་ད་མགྱོགས་པ་ཁ་ཏམ་ཆེན་སོང་པ་ནི། སྙིང་རྗེ་པོ་མདོར་བསྡུས་ན་སྙིང་རྗེ་ཆེན་པོ་ཞུ་ན་སྡུག་བསྔལ་ཅིག་རང་བཞིན་ནས་སྙིང་རྗེ་པོ་སྡུག་བསྔལ་ལ་ལྟ་སྟེ་སྐྱེས་དགོས་ད་ལེ། སྡུག་བསྔལ་པོ་སྡུག་བསྔལ་གསུམ་ལ་ལྟ་སྟེ། དཔེར་ན་སྡུག་བསྔལ་དེ་མེད་ན་སྡུག་བསྔལ་གསུམ་གསུངས་འདུག་པ་ལེ། སྡུག་བསྔལ་གྱི་སྡུག་བསྔལ་འགྱུར་བའི་སྡུག་བསྔལ་དང་ཁྱབ་པ་འདུ་བྱེད་དེ་གསུམ་གཙོ་བོ་བརྒྱུད་དེ་ནི་སེམས་ཅན་ལ་ལྟ་ན་ཨ་ནི་ཀུ་ལེ་ཀུ་ལེ་བཟོད་མེད་མ་ནི་བཟོད་མ་ཐུབ་ཅིག་བར་ཐག་ཆོད་མ་ཐུབ་ཅིག་ཨ་ནི་མ་ནི་ད་དེ་ཚོ་སྙིང་རྗེ་སྐྱེ་ཅེས་ཟེར་ངས་ཀ་ནས་མ་དེ་ངས་བཅོས་ནས་བསམ་སྟེ་ང་མི་གཅིག་མ་བཅོས་ན་ང་ཅག་ཁ་ཤས་མཉམ་དུ་བསྡོམས་ཏེ་ཡང་མཛའ་བོ་མཛའ་མོ་ཚང་མ་ང་ཅག་མཉམ་དུ་གུ་རུབ་ཅིག་བཅོས་ཏེ་བཅོས་ཡིན་ཟེར་ཚོགས་ལ་ཡ་ལེ། ཨ་ལེ། ཚོགས་པ་ཅིག་ལ་ཁ་བསྒྱུར་ཏེ་ང་ཅག་བཅོས་ཡིན་ཟེར་ན། དེ་ཙོགས་སུ་ལེ། དེ་བཟོད་མེད་སྙིང་རྗེ་ཟེར་ན་དེ་ཙོགས་སུ་ལེ་བསམ་པ་བཏང་ཅེས་ས་ལེ། འོ་དེ་ནས་ཨ་ནི། དྲུག་པ་པོ་ཨ་ནི་ལྷག་བསམ་ཟེར་ཏེ་ནོག་ད་དེ་ཙོགས་སེ་ཨ་ནི་ཅི་ཞུ། རང་གི་འགན་པོ་ཁུར་ཅེས། གཞན་ལ་ཕན་པ་ཅོ་ཅེས་སི་འགན་ཁུར་ཅེས་སི་ལྷག་བསམ་གསུངས་ཏེ་ནོག་འགན་ཁུར་ཏེ་ལ་ཅོ་ཅེས་ལ། འགན་ཁུར་ཏེ་ལ་ཅོ་ན། ཨ་ནི་དཔེར་ན་ཚོགས་པའི་ནང་ལ་ཚོགས་མི་མེམ་བར་ཚོགས་མི་ཞུ་བ་འཐུས་མི་ཚོགས་མེམ་བར་ཤིབ་ད་འཐུས་མི་མཛད་དེ་འཐུས་མི་ཨ་ནི་ཨེ་ཟུག་ཡིན་ན་ནི་རང་འཐུས་མི་གྱུར་ཏེ་ན་ད་ཡང་ཅི་ཞུ་ན་ཡང་ལས་སྐོལ་ཅེས་པོ་ལ་མོ་ལས་ཅོ་ཅེས་པོ་ལ་མོ་གྱུར་ཅེས་ནོག་པ། ཁོ་འགན་ཁུར་ཏེ་ནོག་ཁོ་དོན་དག་ལས་འགན་ཁུར་ཅེས་དོན་དག་ལ་ཨ་ནི་ལྷག་བསམ་གསུངས་ཏེ་ནོག་ ཡ་ལེ། ད་དེ་ནས་བདུན་པ་བོ་ནི་སེམས་བསྐྱེད་བཟུང་སྟེ་ད་དེ་ཙོགས་སེ་རྒྱུད་དེ་ནི་སེམས་བསྐྱེད་ཅེས་ས་ལེ། ད་ང་ལ་ཞུ་ཡ་ཙ་ད་སེམས་བསྐྱེད་ཅེས་དོན་དག་པོ་དེ་གྱུར། འོ་དེ་ཙོགས་སེ་སོང་པ་སང་ནི་དེ་ཡང་མདོར་བསྡུས་ན་ནི་ཨ་ནི་སྤྱོད་འཇུག་ནས་གསུང་བ་ཙོགས་ལེ། ཨ་ནི་སེམས་ཅན་གཞན་གྱི་བདེ་བ་ལ་ལྟ་སྟེ་རང་གི་བདེ་བ་གཅིག་པོ་ལ་བསམ་པ་མ་བཏང་སྟེ་སེམས་ཅན་ཐམས་ཅད་བདེ་བ་ལ་བསམ་པ་བཏང་སྟེ་གང་ཕྱིར་བདག་གཅིག་བདེ་བར་བརྩོན་གསུངས་ཏེ། ནི་ང་རང་རང་གཅིག་པོའི་གི་བདེ་བ་ལ་ཨ་ནི་མ་ནི་བསམ་པ་བཏང་ཡིན་འདུག་ན། དེ་ད་མ་ནི་དགོས་པ་ཞིག་མ་ནི་མི་འདུག་བསམ་ཅིས། གང་ཕྱིར་བདག་གཅིག་བདེ་བར་བརྩོན་གསུངས་ཏེ་དྲི་བ་བཀོད་དེ་ན་སྤྱོད་འཇུག་ནང་ལ་ལེ། གང་ཕྱིར་ཅི་བྱས་ཏེ་ལེ། མ་ནི་དགོས་པ་ཞིག་མ་ནི་མི་འདུག་པ་ཅི་བྱས་ཏེ། བདག་གཅིག་ང་གཅིག་པུ་ཕི་ཡ་ལེ། ང་མི་གཅིག་ང་རང་གཅིག་པུ་ཕི་ཡ་ལེ། མ་ནི་བདེ་བ་མ་ནི་ངས་ཅི་ཟེར་ཀ་ཁྲ་བཅོས་ཏེ་ནོག་ཨ་ལེ། མ་ནི་ཨི་ནས་བདེ་བ་ཨ་ནས་བདེ་བ་ཞིག་ལ་དྭགས་ནས་བདེ་བ་ཞིག་ཁྱོང་པ། རྒྱ་གར་ནས་བདེ་བ་ཞིག་ཁྱོང་། ཕྱི་རྒྱལ་ནས་བདེ་བ་ཞིག་བདེ་བ་མང་པོ་མ་ནི་ས་མ་ན་མང་པོ་ཞིག་ཨ་ལེ། ཨ་ན་ཡང་མ་ནི་མི་གཅིག་ལ་ཙམ་ཅིག་དགོས། མ་ནི་ཚོད་མེད་གི་མ་ནི་སང་དེ་ན་མ་འགྲིག་ས་ལེ། དེ་སོང་པ་སང་ན་ནི་མ་ནི་བདེ་བར་བདག་གཅིག་བདེ་བར་རང་གཅིག་པོའི་དོན་དུ་མ་ནི་རང་གཅིག་པོའི་བདེ་བའི་ཕི་ཡ་ལ་ད་མ་ནི་སུན་ཅིས་ད་མ་ནི་མ་འགྲིག་ས་དེ་ལེ། དེ་ན་མ་ནི་དགོས་པ་ཅིག་མ་ནི་མི་འདུག་ཁྱད་པར་ཅིག་མ་ནི་མི་འདུག་ཕན་པ་ཅིག་མ་ནི་མི་འདུག་བསམ་ཅིས་ས་ལེ། དགོས་པ་མེད་ཡ་མེད་དེ་ནོག་པ། འོ་དེ་སོང་པ་སང་ཡང་རང་གི་སྡུག་བསྔལ་སང་གཞན་མའི་སྡུག་བསྔལ་ལ་བསམ་པ་མང་ང་བཏང་སོང་པ། སྡུག་བསྔལ་ལ་ལྟ་སྟེ་གང་ཕྱིར་གཞན་མའི་བདག་སྲུང་བྱེད་གསུངས་ཏེ་སྤྱོད་འཇུག་ནས་ཡང་། གང་ཕྱིར་ཅི་བྱས་ཏེ་ལེ། གཞན་ལ་མ་ནི་མ་ལྟ་སྟེ་རང་རང་གཅིག་པོ་མ་ནི་སྲུང་སྐྱོབ་ཅོ་ཅིས། རང་གཅིག་པོ་སྐྱོབ་ཅིས། དེ་ཡང་མ་ནི་དགོས་པ་ཞིག་མི་འདུག་གསུངས་ཏེ་ནོག་ད་དྲི་བ་བཏང་སྟེ་ནོག་ཨ་ལེ། དེ་སོང་པ་ནི་བདག་གཞན་མཉམ་བརྗེ་དང་ནི་ཅི་ཞུ་ཅི་ཞུ་རྒྱུ་འབྲས་མན་ངག་བདུན་དང་བདག་གཞན་མཉམ་བརྗེ་བདག་གཞན་མཉམ་བརྗེ་དག་ས་ཞུ་ཡ་ཙོགས་ལེ། རང་གི་བདེ་བའི་སང་གཞན་མའི་བདེ་བ་ཁག་ཆེན་བརྩི་ཅིས། རང་གི་སྡུག་བསྔལ་སང་གཞན་མའི་སྡུག་བསྔལ་བོ་ཁག་ཆེན་བརྩི་ཅིས། རང་སང་མ་ནི་བ་དེ་ལས་ཅོ་ཉིན་ཅི་ཅི་མེད་དེ་ནོག་པ། དེ་ཁག་ཆེན་པོ་རང་གི་བདེ་བའི་སྡུག་བསྔལ་སང་གཞན་མའི་བདེ་བ་ཁག་ཆེན། ད་དེ་ན་ཐ་མ་པོ་རྒན་ལགས། རྒན་ཚེ་རིང་རྒན་བཟང་པོ་ལགས། ལའོ་རིན་པོ་ཆེ་ལགས། ད་ང་མ་མཚམས་བཞག་འགྲིག་གི་རེད་ག་འདྲ་རེད། རིན་པོ་ཆེ་ལགས་དགོངས་དག་ཁ་སང་ནས་རིན་པོ་ཆེ་གིས་ད་ལྟ་དྲི་བ་དྲིས་ལན་གྱི་དེ་ཨོ་མ་ལ་རིགས་རིམ་དེ་མེད་པ་བཟོ་ཤོག་ཟེར་ནས་གསུངས་གནང་གི་འདུག་ཟེར་ནས་དེ་འབྱོར་སོང་། ཨོ་ད་རིན་པོ་ཆེ་ཆུ་དང་སྐར་མ་གཉིས་ཙམ་བར་དུ་རིན་པོ་ཆེ་གསུང་བཤད་དེ་བཀའ་དྲིན་བསྐྱངས་ཤིང་འགྲིག་ས་རེད་ལགས། ཨ་ལ་ལགས་སེ་ཐུགས་རྗེ་ཆེ་ཐུགས་རྗེ་ཆེ། ངས་ལང་ནས་རྒན་ལས་ངས་ཞུ་བ་ཕུལ་ཏེ་ནོག་པ། དྲི་བ་དྲིས་ལན་པོ་ང་རྩ་བའི་ཅིག་བདེ་མོ་ཆགས་མི་འདུག་ཟེར་ཏེ་ངས་ཞུས་ཏེ་ག་ས་ལ་ཨ་ཅེ་ལས་ངས་ཞུས་པ་སོང་པ། དྲི་བ་དྲིས་ལན་པོ་ང་དེ་ཙམ་ཅིག་ཡང་ཅི་ཞུ་ཁྲེལ་ལས་བདེན་པ་ཞུ་ན་ལེ། ཅི་ཟེར་ན་དྲི་བ་པོ་ཅིག་གོ་དེ་པ་ད་ཆགས་མི་འདུག་པ་ལེ། བར་བར་དྲི་བ་ལན་པོ་ཏག་ཏག་ཐབས་མི་འདུག་ག་ལེ། ངས་ཡང་སྤ་རེ་ཟེར་ཏེ་མི་ག་ལ་མོ་ལེ། ད་དྲི་བ་དྲིས་ལན་མང་པོ་ཞུ་ན་མ་ནི་བསམ་ངའི་བསམ་པའི་ནང་ལ་མ་ནི་པུ་ལིས་ཐ་ན་ཅིག་འདུག་ཨ་ཟུག་གྱུར་འདུག་ཟེར་ད་ལེ། མ་ལེ་ང་མ་ལེ་པུ་ལིས་ཐ་ན་ཅིག་སླེབས་ཏེ་སོང་ལ། ང་ཅག་ཅིག་ཟེར་ཅིག་ད་ཅི་ཡིན་ནོག་པ་ལེ། སོང་པ་ནི་དྲི་བ་དྲིས་ལན་མ་ཁག་ཆེན་ཡིན་ནོག་བདེན་པ་ཞུ་ནས་ནི་མ་ནི་མཁས་དབང་ཁོང་རྣམ་པའི་སྐུ་མདུན་ནས་དྲི་བ་དྲིས་ལན་མ་ཁག་ཆེན་ཡིན་ནོག་ཨ་ནི་གཉིས་པ་པོ་ཨ་ནི་དག་ས་རྒན་ནས་ང་དུས་གསར་པ་སང་ཞུས་ན་ལེ་དྲི་བ་དྲིས་ལན་པོ་དེ་ཚོ་འདུག་པ། མ་ནི་ཁ་གྲངས་བསམ་པ་ཅིག་འཁོར་ཏེ་དྲི་ཡ་མ་ཟེར་ད་ལེ། དྲི་བ་པོ། མ་ནི་ཞག་མང་པོ་ནས་བསམ་པ་བཏང་སྟེ་གལ་ཏེ་ཐེ་ཚོམ་ཆ་ན་ཨ་ནི་བཟོ་སྟེ་དྲི་བ་བཏང་ཅེས། ད་མ་ནི་ངས་དེ་ཤེས་ས་མི་འདུག་བསམ་སྟེ་ཁ་གྲངས་དྲིས་བཏང་ན་དེ་ཡང་དེ་ཙམ་དགོས་པ་མེད་དེ་ནོག་རང་གིས་ཨ་ནི་ཤེས་ས་མི་འདུག་ན་རང་གིས་བསམ་པ་བཏང་ན་ཡང་ཤེས་ཅེས་སི་རེ་བ་ཡོད་དེ་ནོག་པ། གཞན་ལ་དྲིས་མ་དགོས་པར་རང་གིས་བསམ་པ་བཏང་སྟེ་རྒྱུས་སུ་ལོན་ཅེས་རེ་བ་ཡོད་དེ་ནོག་ད་རང་གིས་བསམ་པ་བཏང་བཏང་བཏང་ནས་ད་ཐེ་ཚོམ་ཆ་དེ་ན་ད་བཟོ་སྟེ་ཨ་ནི་དྲི་བ་བཏང་ཅེས། དེ་སོང་ནོག་ཨ་ཀ་ས་ད་སོང་པ། ད་དེ་སོང་ཡིན་ནོག་ཨ་ནི་སངས་རྒྱས་སི་ཆོས་ནང་ལ་ད་དྲི་བ་དྲིས་ལན་པོ་མ་ཁག་ཆེན་ཡིན་ནོག་སངས་རྒྱས་བཅོམ་ལྡན་འདས་ལ་ང་ནས་མ་ནས་ད་མ་ནས་དྲི་བ་ཙམ་ཅིག་མ་ནས་ད་ཤེས་རབ་སྙིང་པོ་ལ་སོགས་པ་ཀམ་ཨ་ནི་ཙམ་དྲི་བ་ཨ་ལེ་མ་ནས་ད་དྲི་བ་དྲིས་ལན་ཁོ་རང་འདུག་པ་དེ་ད་ཨ་ལེ་ཤེས་རབ་ཏུ་ཕ་རོལ་ཏུ་ཕྱིན་པའི་སྐོར་ལ་ལེ། མ་ནས་ལེགས་སོ་ལེགས་སོ་གསུང་ཅེས་པོ་ཁོ་རང་ལ་དྲི་བ་ཕུལ་བ་སང་དེ་ཨ་ནི་ལན་པོ་ལ་མ་ནས་ལེགས་སོ་ལེགས་སོ་གསུངས་ཏེ་དེ་དེ་བཞིན་ནོག་དེ་དེ་བཞིན་ཏེ། དེ་ཚང་མ་དྲི་བའི་ལན་ཡིན་ནོག་དྲི་བ་ཁག་ཆེན་ཡིན་ཅེས་ད་དོན་དག་པོ་ལེགས་སོ། དེ་དེ་བཞིན་ནོག་དེ་དེ་བཞིན་ཏེ་ལེགས་སོ་ལེགས་སོ་གསུངས་དྲི་བ་དྲིས་ལན་ནས། དྲི་བ་ཕུལ་བ་སང་དེའི་ལན་པོ་ལ་མ་ནི་ད་དེ་བཀའ་སྩལ་ཏེ་ནོག་དོན་དག་ལེ། ད་དྲི་བ་མ་ཚ་ཁག་ཆེན་ཡིན་ནོག་ད་ཡིན་ན་དག་ས་ངས་ཡིན་ནི་ད་དུས་ཚོད་ཡོད་པ་སང་ནི་ དེ་ཚོ་བྱས་ད་དེ་ནས་ངས་མཐའ་སྡོམ་པོ་དེ་བྱུང་ན་བསམ་པ། རྒྱལ་བ་ཡིད་བཞིན་ནོར་བུ་སྐུ་མདུན་ནས་ད་སྐུ་མདུན་ནས་ཅིག་མདང་ཞག་ཁ་ཤས་སྔོན་ལ་ད་བཀའ་ཆོས་མང་པོ་ཡ་ལེ་ཨ་ནི་བཀའ་སློབ་གསུང་བཤད་མང་པོ་སལ་ཟེར་དེ་བསྡོམས་ཏེ་ཞུས་ན་ལ་དེ་སང་དེ་ཚོ་ཅིག་ཡང་དང་ཡང་བཀའ་སལ་ཅིག་དམིགས་བསལ་ལེ། ཨ་ནི་བྱང་ཆུབ་ཀྱི་སེམས་ལ་སྙིང་རྗེ་པོ་མ་ཁག་ཆེན་ཡིན་གསུངས་ཏེ། བྱང་ཆུབ་ཀྱི་སེམས་ནི་རྒྱུ་ཁོ་རང་གཙོ་བོ་པོ་སྙིང་རྗེ་ཡིན་གསུངས་ཏེ་ནོག། སྙིང་རྗེ་པོ་ཙམ་ཅིག་ཁག་ཆེན་ནོག། ད་བྱང་ཆུབ་སེམས་ནི་རྒྱུ་གཙོ་བོ་ཁོ་རང་ད་སྙིང་རྗེ་ཡིན་གསུངས་ཏེ། ཨ་ལེ། སོང་པ་ནི་དེ་ཙོགས་སེ་སྙིང་རྗེ་ཡ་ལེ་སྙིང་རྗེ་ཆེན་པོ་ཡོད་མཁན་ནི་ད་བྱང་ཆུབ་ཀྱི་སེམས་ཞུ་ན་ད་ཁོའི་ནང་ལ་ཅིག་དགོས་ས་ལེ། དེ་ཁང་པ་ཞིག་ན་ནང་ལ་ཅིག་འདུག་མཁན་མི་ཅིག་དགོས་པ། མི་པོ་སུ་ཡིན་ནོག། དེ་ཟ་ན་སྙིང་རྗེ་པོ་ཡིན་ནོག་ད། མི་ཚོགས་སུ་པོ། སོང་པ་དེ་ཡང་སྙིང་རྗེ་ཆེན་པོ། མ་ནས་སེམས་ཅན་ཐམས་ཅད་ལ་ཁྱབ་སྟེ་ཡོད་པའི་སྙིང་རྗེ། མ་ནས་སྐྱེ་བ་དང་སྐྱེ་བ་ད་ཐོག་མ་དང་ཐ་མ་ད་ཐོག་མ་ཐ་མ་ཞུ་ན་མ་རེད། ད་སྐྱེ་བ་སྔ་མ་དང་ཕྱི་མ་དག་ས་མང་པོ་ཞིག་ཨ་ནི་དེ་ལ་ལྟ་སྟེ་ཡོད་མཁན་ནི་ཨ་ནི་བསམ་སྙིང་རྗེ་ལས་བཟོད་མེད་དེ་སྙིང་རྗེ། ཨ་ནི་ཅིག་སྡུག་བསྔལ་ལ་ལྟ་སྟེ་ཨ་ནི་ཡོད་མཁན་མི་ལ་ལྟ་སྟེ་མེད་མཁན་སྡུག་བསྔལ་ལ་ལྟ་སྟེ་ཁག་ཅན་འདུག་པ་ལེ། ང་ཞ་བར་བར་སྡིག་པ་རེ་སྙིང་རྗེ་བསམ་པ་བཏང་ན་ཁོ་མི་ཅིག་མི་ལ་ལྟ་སྟེ་སྙིང་རྗེ་བསམ་པ་བཏང་འཁོར་འདུག་པ་ལེ། མི་པོ་ལ་ལྟ་སྟེ་ལེ། ཁོ་མ་ནས་སྙིང་རྗེ་བསམ་སྟེ་ལེ། ད་ཁོ་བདེན་པ་ཟེར་ན་སྙིང་རྗེ་ཞུ་ན་མི་པོ་ལ་ལྟ་སྟེ་སྙིང་རྗེ་མེད་མཁན་ཅིག་ཁོ་སྡུག་བསྔལ་པོ་ལ་ལྟ་སྟེ་ཡོད་མཁན་ཅིག་དགོས་ད། ཁོ་དཀའ་ལས་བར་དོ་དེ་ལ་ལྟ་སྟེ་བར་དོ་པོ་ལ་དྭགས་སུ་ཚིག་མང་པོ་བཀོལ་མཛད་འདུག་པ། བར་དོ་ལ་ལྟ་སྟེ་ལེ། ཁོ་སྡུག་བསྔལ་བར་དོ་ལ་ལྟ་སྟེ་ནི་སྙིང་རྗེ་ཞིག་ད། འོ་དེ་སོང་པ་བར་དོ་ལ་ལྟ་སྟེ་སྙིང་རྗེ་ཞིག་ན་ཕྲུ་གུ་ཆུང་ངུ་ཅིག་ལ་ཕྲུ་གུ་ཆུང་ངུ་ཅིག་སྐྱོ་མོ་མཐོང་སྟེ་རང་གི་གལ་ཏེ་རོགས་བྱོས་ནས་བསམ་ན་ཕྲུ་གུ་ཁོ་རང་ལ་ཁ་གྲངས་མ་བཅོས་ཏེ་ང་ལ་ཁོའི་ཨ་ཕ་ཨ་མ་ལ་དྲིས་ཅིག་ནོག་པ། དེ་ཙོགས་སུ་ལས་སོང་པ་བསམ་ན་ཨ་ནི་སྙིང་རྗེ་ཞུ་ན་དེ་ཟུག་ཞིག་ད་དེ་ཙོགས་སུ་ཨ་ནི་བྱང་ཆུབ་སྙིང་རྗེ་ཆེན་པོ་ཡོད་ཡིན་ད་སེམས་དེ་བྱང་ཆུབ་ཀྱི་སེམས་ཞུས་ཏེ་དེ་སེམས་པོ་སྐུ་མདུན་ནས་བཀའ་སྩལ་ཅིག་ལ་བྱང་ཆུབ་ཀྱི་སེམས་རང་གི་ཨ་ནི་བྱང་ཆུབ་ཀྱི་སེམས་ལ་བློ་སྦྱངས་ན་ཨ་ནི་སྣང་སྲིད་ཐམས་ཅད་གཉེན་ལ་ཤར་གསུངས་ཏེ་ནོག། སྣང་སྲིད་ཟེར་སྣང་སྲིད་ཟེར་ན་མ་ནས་ཅི་ཞུ་གནས་སྟངས་གནས་ལུགས་པོ་ཁོ་རང་མ་ནས་ད་གནས་སྟངས་གནས་ལུགས་པོ་ཁོ་རང་ལེ། ལ་དྭགས་སུ་ན་ལ་དྭགས་པ་མ་ཚད་པའི་ལ་དྭགས་པོ་ཁོ་རང་། རྒྱ་གར་པ་ཡིན་ན་རྒྱ་གར་པོ་མ་ཚད་པའི་རྒྱ་གར་པོ་ཁོ་རང་རྒྱ་གར་གང་པོ་ལེ། མ་ནས་མི་གཅིག་པོ་མ་ནས་ཁོ་རང་མ་ཧོལ་པོ་ཁོ་རང་ལེ། མ་ཧོལ་ད་གནས་སྟངས་གནས་ལུགས་པོ་མ་ཧོལ་ཁོ་རང་མ་ནས་ཚང་མ་གཉེན་ལ་ཤར་ཅེས། རང་གི་མ་ནས་མཛའ་བོ་ཙོགས་ལ་ཤར་ཅེས། མཛའ་བོ་མཛའ་མོ་ཙོགས་ལ་ནི་མ་མཐོང་ཅེས། བདེ་མོ་མཐོང་ཅེས་ད་དོན་དག་པོ་ལེ། ཁོ་ང་ཅག་གཉེན་ཡིན་ཟེར་འདུག་པ་དེ་ཚོ་ཁོ་རང་གཉེན་པོ་གཉེན་ལ་ཤར་ཅེས་ད་ལེ། སྣང་སྲིད་གཉེན་ལ་ཤར་བ་གསུངས་ཏེ། འཁོར་བ་བོ་ཁོ་རང་གཉེན་ལ་ཤར་ཅེས། བྱང་ཆུབ་སེམས་ཡོད་པའི་བྱས་ཏེ་ལེ། དེ་སོང་པ་ནི་གནས་སྟངས་གནས་ལུགས་པོ་ཁོ་རང་རང་གི་རྒྱུས་ལོན་ན་གནས་སྟངས་གནས་ལུགས་པོ་ཁོ་རང་རང་གི་གཉེན་ལ་ཅི་ཟེར་རང་གི་གྲོགས་པ་ཙོགས་ཅིག་ལ་ཡང་ན་གཉེན་ཅིག་ལ་གྱུར་ན་གནས་སྟངས་གནས་ལུགས་པོ་ཁོ་རང་ལེ། དཔེར་ན་རང་གི་ང་ཅག་རང་གི་ནང་པོ་མ་ནས་ཅི་ཟེར་ཉལ་ས་རྒྱ་ལ་བཅུག་ཅིག་ནོག་པ། ཅི་བྱས་ཏེ་ལེ་ཁོ་རང་གི་ནང་པོ་ཁོ་རང་གཉེན་ལ་གྱུར་ཏེ། ང་ཅག་ཨ་བ་ཨ་མའི་དུས་ས་ནས་ང་ཅག་ཨ་བའི་མེ་མའི་དུས་ས་ནས་ཟེར་ནང་རྙིང་པ་ཅིག་ག་ལེ་ཞིག་ཆ་ན་སོ་མ་ཅིག་བྱས་ན་བསམ་པ་མང་པོ་བཏང་སྟེ་བཅུག་ཅིག་ནོག་པ། ག་རང་བཅུག་ཅིག་མ་ནོག་པ། མདང་དེ་ན་ནང་ཅིག་ད་ཅིག་སོ་མ་ཅིག་ཅིག་མང་པོ་ཡོད་དེ་ནོག་པ། ཡིན་ན་ང་ནི་མའི་ནང་པོ་ད་ག་ནས་ཐོབ་ཡིན་ཟེར་ཏེ་ནས། དེ་སོང་པ་སང་ན་སྣང་སྲིད་གཉེན་ལ་ཤར་ཅེས་པོ་ལ་མ་ནས་བྱང་ཆུབ་ཀྱི་སེམས་གྱུར་ཏེ་ལེ། དེ་ནས་གཉིས་པ་པོ་སྐུ་མདུན་ནས་བཀའ་སྩལ་ཅེས་ལ་བྱང་ཆུབ་ཀྱི་སེམས་པོ་ཡོད་ན་བྱང་ཆུབ་ཀྱི་སེམས་པོ་བློ་སྦྱངས་ན་ཨ་ནི་བྱང་ཆུབ་ཀྱི་སེམས་ཡོད་པའི་ཐོག་ནས་ཨ་ནི་སྟོང་པ་ཉིད་སྒོམ་ཅེས། མི་རྟག་པ་སྒོམ་ཅེས། བདེན་པ་མ་གྲུབ་པ་སྒོམ་ཅེས། དེ་བྱང་ཆུབ་སེམས་རྒྱུད་དེ་བྱང་ཆུབ་སེམས་ཨ་ནི་བྱང་ཆུབ་སེམས་དང་སྦྱར་ཏེ་བྱང་ཆུབ་སེམས་ཡོད་ནི་གཅིག་དང་ཕྱི་མ་ནས་ཆ་ན་སྒོམ་ན་སྟོང་པ་ཉིད་སྒོམ་ཅེས་མི་རྟག་པ་སྒོམ་ཅེས་དེ་ཆ་ན་རྒྱུད་དེ་རང་གི་རྒྱུད་དེ་སྐྱེ་བ་མ་ནས་མང་པོ་ནས་སྐྱེ་བ་ཐོག་མ་མེད་པ་ནས་ཡོད་མཁན་ནི་བག་ཆགས་ངན་པ་སྡིག་པའི་བག་ཆགས་རྣམ་རྟོག་དེ་སེལ་ཅེས་ལ་ཨ་ནི་ཁྱད་ཡོད་གསུངས་ཏེ། ད་བྱང་ཆུབ་སེམས་པོ་མེད་ན་ཡང་ཁོ་བདེན་པ་མ་གྲུབ་པ་ཡིན་ནོ་རང་བཞིན་མ་གྲུབ་པ་ཚང་མ་མ་ནས་དེ་ཚོ་སྟོང་པ་ཉིད་ཅིག་ཅིག་བསམ་པ་བཏང་ན་ཡང་དེ་ཚང་མའི་ཁྱད་པོ་ཆ་ཅེས་མ་ནོག། ཁོ་མ་ནས་ནང་སྦུག་ཚུགས་པ་སླེབས་ཉན་ཅེས་མ་ནོག་པ། དཔེར་ན་ཅིག་མི་ཙམ་ཅིག་མཁས་པ་ཡིན་ན་རྒྱུས་ལོན་མཁན་མི་ཅིག་ཡིན་ན་མི་ཅིག་ཐ་དེ་མེད་ན་ཁོ་མ་ནེ་མི་སོ་མ་ཞིག་ཡང་ཁོ་རྩ་བའི་ཐ་དེ་མེད་ན་ཁོ་ནང་ལ་ཡོང་བཅུག་ཅིག་མ་ནོག་པ་ལེ། ད་མི་བཟང་པོ་ཅིག་ཡང་ཁོ་རང་རྒྱུས་ལོན་མཁན་ཤེས་མཁན་མ་ཤེས་མཁན་གྱི་མི་ཅིག་ལ་ནང་ལ་ཡོང་བཅུག་ཅིག་མ་ནོག་པ། ཨ་ལེ། ལ་དྭགས་སོགས་རྒྱ་གར་ལ་རྒྱ་གར་པ་ཅིག་ལ་དྭགས་སླེབས་ན་ཁོ་ཡོང་བཅུག་ཅིག་མ་ནོག་པ། མ་ཤེས་མཁན་མི་ཅིག་ནང་ལ་ཡོང་བཅུག་ཅིག་མ་ནོག། ཕི་ལོག་ཁོ་རང་ནས་མ་ནེ་སྒེར་ཁོ་རང་མདུན་ནས་རྒྱལ་སྒོ་མདུན་ནས་སྤེ་ར་བཏང་སྟེ་ཨ་ལེ་ཅི་ཡིན་ཡིན་དང་མིན་ཅི་ཟེར་ན་ལེ། ད་ཤེས་མཁན་ནི་མི་ཅིག་ན་ད་ནང་ལ་སྐྱོད་ཅིག་ཅི་ཟེར་ཏེ། མི་ནེ་ང་ཅིག་ད་ནང་ལ་འདུག་ཟེར་ཏེ་དེ་ཚོ་ང་ཅིག་མོལ་ཅིག་ནོག་པ་ལེ། སོང་པ་ཁྱད་ཅིག་ཆ་འདུག་པ། ཁོ་བྱང་ཆུབ་སེམས་ཡོད་དང་མེད་དེ་ཐོག་ལེ། འོ་དེ་ཚོ་བ་ནི་བཀའ་སལ་འདུག་པ་ནི། ཆོས་སུ་ཐོག་ནས་ཞུ་ན་ཤེས་སྒྲིབ་སྤང་ཅེས་ལ་ཕན་གསུངས་ཏེ་ད་དོན་དག་ལེ། ཤེས་སྒྲིབ་ཟེར་ན་ལེ་མ་ནེ་ད་སངས་རྒྱས་ཅེས་ལ་ད་དེ་མ་ནེ་ཅི་ཞུ་མེད་ཆ་ན་མེད་མ་ཆ་ན་མ་ནེ་མ་འགྲིག་ས་ལེ། སོང་པ་ཚོ་རྒྱུད་དེ་བག་ཆགས་མ་ནེ་སྐྱེ་བ་ཐོག་མ་མེད་པ་ནས་ཡོད་མཁན་གྱི་མ་ནེ་ལོབ་ད་མ་ནེ་ཕྲ་མོ་ཕྲ་མོ་ཕྲ་མོ་ས་ཕྲ་མོ་ཕྲ་མོ་ཕྲ་མོ་ས་ཕྲ་ཤོས་པོ་ལེ། འོ་དེ་སོང་པ་རྒྱུད་དེ་བག་ཆགས་ངན་པ་སེལ་ཅེས་ལ་ནི་ཁོ་དེ་ཕན་ཡོད་གསུངས་ཏེ། ད་མདོར་བསྡུ་ན་བྱང་ཆུབ་ཀྱི་སེམས་ནི་ད་ཕན་ཡོན་ཡི་ཙམ་མ་ནེ་ཡོད་ཅེས། ད་དེ་ནས་མཐའ་དོན་པོ་ཨ་ནི་མ་ནེ་དེ་ཚང་མའི་ཕན་ལ་རྒྱུས་ལོན་ན་རང་ལ་ངེས་འབྱུང་པོ་སྐྱེ་ཅེས་ནོག་པ། ངེས་འབྱུང་ཟེར་ཏེ་ངེས་པ་འབྱུང་བ་ཟེར་ཏེ་ངེས་འབྱུང་། འཁོར་བ་ལ་ངེས་འབྱུང་སྐྱེ་དགོས་གསུངས་འདུག་པ། འཁོར་བ་སྤང་མ་དགོས། སྤང་མ་དགོས། སྤང་ཉན་ཅེས་མ་ནོག། ང་ཅག་འཁོར་བ་ང་རང་རང་འཁོར་བ་ནང་འདུག་སྟེ་ཡོད་པ་སང་འཁོར་བ་ཁ་གྲངས་ཀ་ནས་སྤང་ཉན་ཨ་ལེ། ད་ཅི་བཅོ་དགོས། འཁོར་བ་སྙིང་པོ་མེད་མཁན་པོ་རྒྱུས་ལོན་དགོས་ད། ཨ་ལེ་ཁོ་བརྟན་པོ་མེད་མཁན་པོ་རྒྱུས་ལོན་དགོས། འོ་དེ་སོང་པ་སང་ན་དེ་རྒྱུས་ལོན་ཅེས་ལ་རྒྱུས་རྒྱ་ལ་ལོན་ཅེས་ལ་ངེས་འབྱུང་པོ་ཚང་མས་ཁག་ཆེན། ངེས་འབྱུང་ཟེར་ན་རྒྱུས་ལོན་ཅེས། ཨ་ལེ་དེ་སོང་པ་ནི་ངེས་འབྱུང་པོ་ཨ་ནི་རྒྱུད་ལ་ཡོད་ན་ཅི་ཡིན་ན་ཚང་མ་ལ་མོ་གཞན་ལ་མ་ག་དེ་ཀ་ནས་ཤོད་དགོས་པ་ནི་ཞེ་སྡང་ཁོང་ཁྲོ་ཟེར་ན་ད་མ་ནེ་ད་ཆོས་ཅི་ཟེར་དགོས་པ་ཁོ་རང་རྒྱུ་མཚན་ཁོ་རང་མེད་མཁན་མ་ནེ་ཅིག་གི་ད་དེ་ཚང་མ་མ་ནེ་དོན་དག་མདོར་བསྡུ་ན་ནི་ད་མེ་བྱང་ཆུབ་ཀྱི་སེམས་མེ། བྱང་ཆུབ་ཀྱི་སེམས་ཅིག་གི་ད་ཡི་ལ་ཚང་མ་ཨ་ལེ། ད་ཚང་མ་བྱང་ཆུབ་ཀྱི་སེམས་མེ་རྒྱུད་དེ་ནི་ཡོང་ཡོད་པ་སང་ཨ་ནི་བྱང་ཆུབ་ཀྱི་སེམས་པོ་ཨ་ནི་ཚང་མའི་སང་ད་སེམས་ཚང་མའི་ནང་ནས་ཡིད་བཞིན་དེ་ནོར་བུ་ནང་ནས་ཡིད་བཞིན་ནོར་བུ་ཙོགས་ལ་ནི་སེམས་མའི་ནང་ནས་བྱང་ཆུབ་ཀྱི་སེམས་གསུངས་ཏེ་རོ། ཨ་ནི་མདོར་བསྡུས་དེ་གྲུབ་རྒན་ལགས་ད་འགྲིག་སོང་ལ། ལགས་སོ། ལགས་སོ་རིན་པོ་ཆེ། ཐུགས་རྗེ་ཆེ། ཨ་ནི་རྒན་ལགས་དང་ཨ་ནི་ད་ག་ནང་བཞིན་པའི་ཨ་ནི་ཨ་ཅེ་ད་ལྟ་ང་ཚོ་ཚེ་དབང་སྒྲོལ་མ་ལགས་རེད། ཨ་ནི་རྣམ་པ་ཚང་མ་ལ་ཡ་ཨ་ནི་མ་ནེ་ངས་ཐུགས་རྗེ་ཆེ་ཞུ་ཡོད། ངེད་ཅག་ས་ན་མཛད་མཁན་ཚང་མ་མ་ནེ་ཐུགས་རྗེ་ཆེ། ངའི་རྩ་བའི་བླ་མ་དེ་འདི་ཚང་མ་ལ་ཞལ་མཇལ། ངའི་རྩ་བའི་བླ་མ་དེ་ང་མ་ནེ་ཐད་གཏོང་སང་བདེན་པ་རང་ལེ་མ་ནེ་སྐྱིད་པོ་ཐད་པོ་ལེ་བདེ་མོ་ཚང་མ་མཇལ་ཅེས་པ་ལེ། ཐུགས་རྗེ་ཆེ། བླ་མ་རིན་པོ་ཆེ་ཕྱག་འཚལ་ལོ། བླ་མ་རིན་པོ་ཆེ། ཕྱག་འཚལ། རིན་པོ་ཆེ་རྒན་ཐུགས་རྗེ་ཆེ། བཀའ་དྲིན་ཆེ་གནང་སྐུ་དྲིན་ཆེ། ཨ་ནི་རིན་པོ་ཆེ་ལགས་དེ་རིང་འདིའི་བརྒྱུད་བྱས་ཨ་ནི་ང་ཚོ་ད་བོད་སྐད་ཐོག་ལ་ཞུ་བྱའོ། ཨ་ནི་རིན་པོ་ཆེ་གསོལ་འདེབས་ཞུ་ཡ་ལ་ཨ་ནི་མ་འོངས་པ་ནས་ང་ཚོ་ཡོང་རྒྱུ་ནང་ལོགས་ལ་ཡང་རིན་པོ་ཆེ་ཟུམ་ཐོག་ལ་གསུང་བཤད་བཀའ་དྲིན་བསྐྱང་ཡ་ལ་གསོལ་འདེབས་ལགས་སོ་ལགས་སོ། ཞུ་དྲག་ཞུ་བཞིན་ཡོད། ཨ་ནི་ང་ཚོ་ཚང་མའི་ཕྱོགས་ནས་རིན་པོ་ཆེ་ཨ་ནི་ཡང་བསྐྱར་སེམས་བསྐྱེད་ཚོགས་པའི་ཟུམ་ཐོག་ཨ་ནི་ཡང་བཀའ་དྲིན་གསུང་ཆོས་སློབ་ཁྲིད་བསྐྱང་ཆེད་ལ་ཡང་དེ་རིང་ཡི་བརྒྱུད་དེ་གསོལ་འདེབས་ཤུགས་དྲག་ཞུ། ཨ་ནི་ཚང་མའི་ཕྱོགས་ནས་རིན་པོ་ཆེ་མཆོག་ལ་དམིགས་བསལ་ལ་ཐུགས་རྗེ་ཆེ་བཀའ་དྲིན་ཆེ། ཨི་ཙམ་ཐུགས་རྗེ་ཆེ། ཐུགས་རྗེ་ཆེ། ཐུགས་རྗེ་ཆེ་ལ་ཡང་ཡང་ཐུགས་རྗེ་ཆེ་བཀའ་དྲིན་ཆེ། ཐུགས་རྗེ་ཆེ། ཐུགས་རྗེ་ཆེ། ཡ་ཇུ། ཐུགས་རྗེ་ཆེ། དེ་ནས་ཨི་སྟེང་ནས་ང་དང་གསུང་བཤད་དེ་སྒྲིག་རིམ་པོ་ཨ་ནི་དཔལ་ལྡན་འགྱུར་མེད་གྲྭ་ཚང་ཡི་བླ་མ་དབུ་མཛད་སེ་ར་བྱེས།